ተአምሪሁ ለአቡነ ሐራ ድንግል ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሀለዋ ክልኤተ አንስት እለ ጐሐቋ ዘበናቲሆን፣ አሐቲ ነበረት በምድረ ኮከታ ወአሐቲ ነበረት በምድረ ጕንብታ። ወአምጽእዎን ጸዊሮሙ አዝማዲሆን ለክልኤሆን እምሀገረን ኀበ ገዳመ አቡነ ሐራ ድንግል ወአብጽሕዎን ህየ ወአብእዎን ውስተ ቤተ ክርስቲያን ዘሀለወ መቃብሩ ለአቡነ ሐራ ድንግል። ወሶቤሃ ሐይዋ ወተፈወሳ ለክልኤሆን። ወለአሐቲ ርቱዐ ዘባና ዘነበረ ተደሚሮ ምስለ በረኪሃ ወኮነት ከመ ኵሎሙ ሕያዋን እለ ኢደወዩ። ወለአሐቲ ወፅአ ጋኔን ዘነበረ ባቲ ኀዲሮ። ወሶበ ወፅአ እምኔሃ ጋኔን ዘአድወያ ርቱዐ ዘባና ወረከበ ፈውሰ እምኀበ እግዚአብሔር በዕለተ በዓሉ ለአቡነ ሐራ ድንግል። ወተርፈት ውስተ ገዳሙ ለአቡነ ወኢሖረት ኀበ ካልእ ሀገር ዳእሙ ሀለወት እስከ ዮም በዝንቱ ገዳም እስመ ርእየት ተአምረ ዘገብረ አቡነ ሐራ ድንግል። አሐቲሰ እንተ መጽአት እምሀገረ መንገለ ገዳም ድኅረ ተፈወሰት ጕሕቁተ ዘባና ሖረት ሀገረ እምገዳም ከመ ትንበር ህየ እንዘ ታስተዓጽብ ወታነክር ዘገብረ ተአምረ አቡነ ሐራ ድንግል። ወኵሎሙ ሰብእ እለ ተጋብኡ በበዓለ አቡነ ርእዮሙ ተአምረ ዘገብረ አንከሩ ወተደሙ ወሖሩ ሀገሮሙ በፍሥሐ እንዘ ይነግሩ ዕበያቲሁ ለአቡነ ሐራ ድንግል። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም።